ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܪܝ ܡܬܝ. ܘܟܕ ܦܠܝܛ ܠܗ ܝܫܘܥ ܡܢ ܐܝܪܝܚܘ، ܐܬܝ ܗܘܐ ܒܬܪܗ ܟܢܫܐ ܪܒܐ. ܗܐ ܬܪܝ ܣܡܝ̈ܐ ܝܬܝܒܐ ܗܘܘ ܥܠ ܡܪܙܐ ܕܐܘܪܚܐ، ܟܕ ܫܡܥ ܠܗܘܢ ܝܫܘܥ ܒܥܒܪܐ ܡܢ ܬܡܐ، ܡܘܩܘܚ ܠܗܘܢ ܐܡܪܝ: ܥܒܘܕ ܪ̈ܚܡܐ ܐܠܢ ܡܪܝ ܒܪܘܢܐ ܕܕܘܝܕ. ܐܝܢܐ ܟܢܫܐ ܡܢܚܣܝ ܗܘܘ ܠܗܘܢ ܕܫܬܩܝ ܗܘܘ. ܘܐܢܝ ܒܘܫ ܙܘܕܐ ܡܘܪܡ ܠܗܘܢ ܩܠܐ ܘܐܡܪܝ: ܡܪܢ، ܥܒܘܕ ܪ̈ܚܡܐ ܥܠܢ ܒܪܘܢܐ ܕܕܘܝܕ. ܘܟܠܐ ܠܗ ܝܫܘܥ ܘܩܪܝܐ ܠܗ ܘܐܡܝܪܗ: ܡܘܕܝ ܒܣܡܐ ܠܘܟܘܢ ܕܥܒܕܢ ܩܬܘܟܘܢ؟ ܐܡܪܝ ܐܠܗ: ܡܪܢ، ܦܝܫܝ ܦܬܝܚܐ ܥܝܢܢ. ܪܘܚܡ ܠܗ ܥܠܝܗܝ ܝܫܘܥ، ܕܩܪ ܒܥܝܢܝܗܝ، ܒܗܝ ܣܥܬ ܦܝܫ ܠܗܘܢ ܦܬܝܚܐ ܥܝܢܝܗܝ ܘܙܝܠ ܠܗܘܢ ܒܬܪܗ. ܟܕ ܩܘܪܒܢ ܠܗ ܠܐܘܪܫܠܡ، ܐܬܐ ܠܗ ܠܒܝܬ ܦܓܐ ܥܠ ܓܒܐ ܕܛܘܪܐ ܕܙܝܬ̈ܐ، ܫܘܕܪܗ ܝܫܘܥ ܬܪܝ ܡܢ ܬܠܡܝ̈ܕܗ ܘܐܡܝܪܗ ܐܠܝܗܝ: ܣܝܡܘܢ ܠܐܗܐ ܡܬܐ ܕܒܪܩܘܒܠܘܟܘܢ، ܒܗܝ ܥܕܢܐ ܒܬ ܡܫܟܚܝܬܘܢ ܚܡܪܬܐ ܐܣܝܪܬܐ ܘܥܝܠܐ ܥܡܗ. ܫܪܝܡܘܢ ܡܝܬܝܡܘܢ ܠܗ ܐܠܝ. ܘܐܢ ܐܢܫܐ ܐܡܪ ܐܠܘܟܘܢ ܡܢܕܝ، ܐܡܘܪܘܢ ܠܡܪܢ ܠܙܡ ܝܢܐ، ܘܗܘ ܒܗܝ ܥܕܢܐ ܒܬ ܫܕܪ ܠܗܘܢ ܠܐܟܐ. ܐܝܢܐ ܐܗܐ ܟܠܗ ܕܗܘܐ ܠܗ ܕܦܐܫ ܬܘܡܡܐ ܡܢܕܝ ܕܦܝܫ ܠܗ ܐܡܝܪܐ ܒܝܕ ܢܒܝܐ، ܕܐܡܝܪܗ: ܐܡܘܪܘܢ ܒܪܬܐ ܕܨܗܝܘܢ، ܗܐ ܡܠܟܟܝ ܒܐܬܝܐ ܝܠܗ ܐܠܟܝ، ܡܟܝܟܐ ܘܪܟܝܒܐ ܥܠ ܚܡܪܐ ܘܥܠ ܥܝܠܐ ܒܪܘܢܐ ܕܐܬܢܐ. ܘܙܝܠ ܠܗܘܢ ܬܠܡܝ̈ܕܐ ܥܒܕ ܠܗܘܢ ܕܐܟܝ ܕܩܡ ܦܩܕ ܠܗܘܢ ܝܫܘܥ، ܡܘܝܐ ܠܗܘܢ ܠܚܡܪܐ ܘܠܥܝܠܐ، ܡܘܬܒ ܠܗܘܢ ܥܠ ܥܝܠܐ ܓܘܠܝܗܝ ܘܪܟܒ ܠܗ ܥܠܝܗܝ ܝܫܘܥ. ܘܒܙܘܕܢܝܘܬܐ ܕܟܢܫܐ ܫܘܝ ܗܘܘ ܓܘܠܝܗܝ ܒܐܘܪܚܐ، ܐܝܢܐ ܐܚܪ̈ܢܐ ܩܛܥܝ ܗܘܘ ܦܥܘܢ̈ܐ ܡܢ ܐܝܠܢ̈ܐ ܘܕܪܝ ܗܘܘ ܒܐܘܪܚܐ. ܐܝܢܐ ܟܢܫܐ ܐܙܠܝ ܗܘܘ ܩܡܗ ܘܐܬܝ ܗܘܘ ܒܬܪܗ، ܡܩܘܚܝ ܗܘܘ ܐܡܪܝ: ܐܘܫܥܢܐ ܠܒܪܘܢܐ ܕܕܘܝܕ، ܒܪܝܟܐ ܝܠܗ ܕܒܐܬܝܐ ܝܠܗ ܒܫܡܐ ܕܡܪܝܐ، ܐܘܫܥܢܐ ܒܡܪ̈ܘܡܐ. ܘܟܕ ܥܒܝܪܗ ܠܐܘܪܫܠܡ ܦܝܫ ܠܗ ܫܥܫܬܐ ܟܠܗ ܡܕܝܢܬܐ. ܐܡܪܝ ܗܘܘ: ܡܢܝ ܝܠܗ ܐܗܐ؟ ܐܝܢܐ ܟܢܫܐ ܐܡܪܝ ܗܘܘ: ܐܗܐ ܝܠܗ ܝܫܘܥ ܢܒܝܐ ܕܡܢ ܢܨܪܬ ܕܓܠܝܠܐ. ܥܒܝܪܗ ܝܫܘܥ ܠܗܝܟܠܐ ܕܐܠܗܐ ܘܦܘܠܛ ܠܗ ܟܠ ܐܢܝ ܕܒܙܒܢܐ ܗܘܘ ܘܙܒܘܢܐ ܒܗܝܟܠܐ، ܡܘܚܕܪܗ ܒܨܘܦܪ̈ܐ ܕܨܪ̈ܦܐ ܘܟܘܪ̈ܣܘܬܐ ܕܐܢܝ ܕܡܙܒܘܢܐ ܗܘܘ ܝܘܢ̈ܐ. ܐܡܝܪܗ ܐܠܝܗܝ: ܟܬܝܒܐ ܝܠܗ: ܒܝܬܝ ܒܝܬܐ ܕܨܠܘܬܐ ܦܝܫܐ ܝܠܗ ܩܪܝܐ، ܐܝܢܐ ܐܚܬܘܢ ܥܒܝܕ ܠܘܟܘܢ ܓܦܝܬܐ ܕܓܠܠܝ̈ܐ. ܐܡܝܢ. ܫܘܒܚܐ ܠܡܫܝܚܐ ܡܪܢ. ܫܘܒܚܐ ܠܡܫܝܚܐ ܡܪܢ. ܦܩܕܘܢ ܬܘܡܘܢ ܒܣܡܐ ܠܘܟܘܢ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ، ܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܩܕܡܬܐ ܕܡܪܝܐ ܗܘܝܐ ܒܪܝܟܬܐ ܠܟܠܘܟܘܢ. ܩܕ ܡܝܬ ܚܣܝܘܬܐ ܕܡܪܝ ܣܪܓܝܣ ܐܦܣܩܘܦܐ ܘܐܚܘܢܘ̈ܬܝ ܡܫܡܫܢ̈ܐ ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ. ܒܐܬܝܐ ܝܠܗ ܡܢܕܪܫ ܚܕܐ ܓܗܐ ܐܚܪܬܐ، ܫܢܬܐ ܚܕܐ ܓܗܐ ܟܐ ܥܒܕܚ ܙܘܝܚܐ ܠܕܗܝ ܥܒܪܬܐ ܩܕܝܫܬܐ ܘܓܢܒܪܬܐ ܘܓܠܒܢܬܐ، victorious، ܥܒܪܬܐ ܕܡܪܢ ܝܫܘܥ ܡܫܝܚܐ ܠܐܘܪܫܠܡ. ܐܗܐ ܝܠܗ ܗܝ ܚܪܬܐ ܕܥܒܪܐ ܝܠܗ، ܚܪܬܐ ܫܪܘܝܐ ܝܢܐ ܐܚܪܢܐ ܩܕ ܥܒܕܝ ܒܘܨܝܐ ܝܢ ܥܒܕܝ coup، ܝܢ ܚܕܟܡܐ ܬܚܡܢܝܬ̈ܐ ܕܗܘܝ ܠܗܘܢ ܐܘܪ̈ܚܬܐ ܕܡܨܝ ܐܗܐ ܝܫܘܥ ܡܫܝܚܐ ܕܒܩܝ ܠܗ ܘܡܚܝ ܠܗ ܠܩܝܣܐ ܕܙܩܝܦܐ. ܩܡܘ ܐܚܘܢܘ̈ܬܝ ܘܚܬܘ̈ܬܝ؟ ܩܡܘܕܝ؟ ܣܒܒ ܥܪܘܒܬܐ ܕܥܒܪ ܚܙܐ ܠܢ ܡܪܢ ܝܫܘܥ ܡܫܝܚܐ ܡܢ ܩܕܡ ܕܐܙܠ ܗܘܐ ܠܐܘܪܫܠܡ، ܡܢ ܩܕܡ ܕܐܙܠ ܗܘܐ ܠܡܘܬܐ، ܡܢ ܩܕܡ ܐܙܠ ܗܘܐ ܠܡܘܬܐ ܒܚܙܝܐ ܝܘܚ، ܪܚܩܝ ܠܗ ܡܚܝܬܐ ܝܕܥܢ ܐܝܢܐ ܓܠܒܢܚ ܠܗ. ܐܢܐ ܗܝܓܗ ܩܠ ܕܝ. ܡܢ ܩܕܡ ܐܙܠ ܗܘܐ ܠܡܘܬܐ ܒܚܙܝܐ ܝܘܚ ܥܒܪܐ ܝܠܗ ܒܝܬ ܥܢܝܐ ܘܠܥܙܪ ܕܝܗܘܐ ܡܝܬܐ ܐܪܒܥܐ ܝܘܡܢ̈ܐ ܘܚܡܝܩܐ ܡܩܘܡܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܩܡܘܕܝ؟ ܠܐ ܝܗܘܐ ܐܚܟܝ ܩܕ ܡܚܙܝ ܗܘܐ ܐܢܐ ܡܩܝܡܢ ܡܝܬ̈ܐ، ܠܐ ܝܗܘܐ ܐܚܟܝ ܩܕ ܐܢܫ̈ܐ ܗܡܢܝ ܗܘܘ ܒܝܗ، ܘܠܐ ܝܗܘܐ ܐܚܟܝ ܩܕ ܣܒܒ ܟܐ ܡܚܒ ܗܘܐ ܠܗ ܠܥܙܪ ܒܐܡܪܐ ܝܠܗ ܟܬܒܐ ܩܕܝܫܐ. ܐܝܢܐ ܒܥܝܐ ܗܘܐ ܡܚܙܝ ܗܘܐ ܩܬܢ ܐܚܘܢܘ̈ܬܝ ܩܕ ܐܘܦ ܐܘܢ ܗܕܝܐ ܗܕܝܪܐ ܝܠܗ ܕܡܐܬ. ܕܐܟܝ ܕܐܘܢ ܡܘܩܡ ܠܗ ܠܥܙܪ، ܕܐܡܝܪܗ ܡܪܝܡ ܘܡܪܬܐ ܚܬܘ̈ܬܐ ܐܡܝܪܗܘܢ: ܡܪܢ، ܐܢ ܗܘܝܬ ܗܘܐ ܠܐܟܐ ܒܬ ܗܘܝ ܗܘܐ ܩܝܡܐ، ܠܐ ܡܐܬ ܗܘܐ. ܐܡܝܪܗ ܒܬ ܩܐܡ ܐܚܘܢܘܟܘܢ. ܐܡܝܪܗ ܝܕܥܚ ܒܢܘܚܡܐ. ܐܡܝܪܗ ܐܢܐ ܝܘܢ ܢܘܚܡܐ، ܐܢܐ ܩܐ ܕܐܟܝ ܥܒܕܢ ܐܗܐ، ܠܐ ܩܕ ܐܚܟܝ ܡܚܙܢܘܟܘܢ ܐܢܐ ܡܩܘܡܢ ܡܝܬܐ. ܐܢܐ ܝܘܢ ܢܘܚܡܐ، ܗܕܐ ܒܬ ܚܙܝܬܘܢ ܐܘܦ ܐܢܐ ܐܗܐ ܡܘܬܐ ܒܬ ܛܥܡܢܗ، ܘܐܝܢܐ ܐܢܐ ܗܪ ܒܓܢܝ ܒܬ ܓܠܒܢܗ ܐܚܘܢܘ̈ܬܝ. ܩܐ ܗܕܟ ܡܘܩܡ ܠܗ ܠܥܙܪ، ܩܐ ܗܕܟ ܗܘܐ ܠܗ ܐܝܐ ܥܓܒܐ. ܘܚܙܐ ܠܗܘܢ ܣܦܪ̈ܐ ܘܟܗܢ̈ܐ ܦܪ̈ܝܫܐ، ܚܙܐ ܠܗܘܢ ܝܗܘܕܝ̈ܐ. ܐܝܬ ܗܘܐ ܝܗܘܕܝ̈ܐ ܪܒܐ ܐܘܡܬܢܝ̈ܐ ܒܣܦܪܐ ܝܗܘܘ ܩܕ ܐܬܝ ܗܘܐ ܦܪܘܩܐ، ܡܨܠܝ ܗܘܐ ܠܗ ܫܘܠܛܢܐ ܕܪ̈ܗܘܡܝܐ ܘܡܬܝ ܗܘܐ ܫܘܠܛܢܐ ܕܝܗܘܕܝ̈ܐ. ܚܙܐ ܠܗܘܢ، ܐܡܝܪܗܘܢ ܐܘܐ ܝܠܗ، ܐܘܐ ܦܪܩ ܠܗ. ܝܥܢܝ ܡܝܬܐ ܡܩܘܡܐ ܝܠܗ، ܦܪܦܣ ܠܗܘܢ ܕܫܡܢ̈ܢ. ܘܚܪܬܐ ܒܐܬܝܐ ܝܠܗ، ܥܒܪܐ ܝܠܗ ܠܐܘܪܫܠܡ. ܩܡܘܕܝ ܥܒܕ ܠܗ ܐܗܐ؟ ܡܢ ܩܕܡ ܕܐܙܠ ܗܘܐ ܠܥܙܪ ܐܡܝܪܗ ܒܬ ܐܙܠܚ ܐܘܪܫܠܡ، ܬܠܡܝ̈ܕܐ ܐܡܝܪܗܘܢ ܡܪܢ ܠܐ ܒܝܕܥܝܐ ܕܒܬܪܘܟ ܝܢܐ، ܠܐ ܒܥܝ ܩܛܠܝ ܠܘܟ، ܡܘ ܒܬ ܐܙܠܚ ܬܡܐ؟ ܠܐ ܓܘܘܒ ܠܗ ܩܬܗ. ܣܒܒ ܗܠܐ ܠܐ ܝܗܘܐ ܒܝܕܥܝܐ. ܗܠܐ ܠܐ ܝܗܘܐ ܒܝܕܥܝܐ ܩܡܘܕܝ ܡܫܝܚܐ ܥܒܕ ܠܗ ܗܘ ܡܢܕܝ ܕܥܒܕ ܠܗ ܒܘܬ ܠܥܙܪ. ܗܠܐ ܠܐ ܝܗܘܐ ܒܝܕܥܝܐ ܘܠܐ ܝܕܥܝ ܗܘܐ ܗܠ ܐܬܝܬܐ ܕܪܘܚܐ ܕܩܘܕܫܐ ܐܠܗ ܩܡܘܕܝ ܡܪܢ ܥܒܝܪܗ ܠܐܘܪܫܠܡ، ܐܚܘܢܘ̈ܬܝ ܚܬܘ̈ܬܝ. ܬܡܐ ܡܘܚܙܐ ܠܗ ܛܘܦܣܐ ܕܐܢܐ ܝܘܢ ܢܘܚܡܐ، ܐܢܐ ܝܘܢ ܚܝ̈ܐ. ܗܘ ܕܠܐ ܝܠܗ ܒܡܫܝܚܐ ܠܝܬ ܠܗ ܚܝ̈ܐ، ܠܝܬ ܠܗ. No, no life, no. ܠܐ ܥܠܕܚ ܓܢܢ ܘܥܠܕܚ ܩܐ ܐܚܪ̈ܢܐ ܘܐܘܪܚܐ ܕܓܗܢܐ ܩܬܗ، ܕܐܚܢܢ ܡܫܒܚ ܠܗ ܐܡܪܚ no, it's okay، ܐܘܦ ܐܚܟܝ ܗܡܢ، ܗܡܢ. No, no, no. You need to believe in Jesus Christ. Without Christ, no life. ܠܐ ܐܢܐ ܐܡܪܐ، ܡܫܝܚܐ ܐܡܝܪܗ ܐܢܐ ܝܘܢ ܢܘܚܡܐ، ܐܢܐ ܝܘܢ ܚܝ̈ܐ. ܘܐܕܝܐ ܐܬܐ ܠܗ ܩܕ ܡܚܙܐ، ܐܚܘܢܘ̈ܬܝ ܚܬܘ̈ܬܝ، ܗܕܐ ܒܬ ܩܛܠܝܬܘܢ ܠܝ. ܬܡܐ ܐܡܝܪܝ ܩܬܘܟܘܢ، ܡܘܚܙܐ ܠܝ ܩܬܘܟܘܢ ܩܕ ܐܘܦ ܐܢܐ ܒܬ ܡܝܬܢ. ܗܕܐ ܒܬ ܩܛܠܝܬܘܢ ܠܝ. ܐܝܢܐ ܚܙܝܡܘܢ ܕܐܟܝ ܒܬ ܐܣܩܢ ܠܫܡܝܐ. ܥܒܪܬܐ ܕܡܪܢ ܝܫܘܥ ܡܫܝܚܐ ܠܐܘܪܫܠܡ ܠܐ ܝܗܘܐ ܐܝܟ ܐܚܟܝ ܡܚܙܝ ܗܘܐ ܓܘ ܥܝܢܘܟܘܢ، ܚܙܝܡܘܢ ܡܘ ܒܬ ܥܒܕ، ܗܕܐ ܒܬ ܥܒܪܢ ܪܩܝ. ܠܐ ܝܗܘܐ ܒܪܢܫܐ ܐܝܟ ܕܝܝ ܘܕܝܘܟܘܢ ܡܢ ܪܩܝ ܥܒܕܚ ܠܗܘܢ ܚܕܟܡܐ ܡܢܕܝܢ̈ܐ. ܠܐ. ܟܕ ܚܙܐ ܠܗܘܢ ܣܦܪ̈ܐ ܘܟܗܢ̈ܐ ܩܕ ܬܡܐ ܡܘܩܡ ܠܗ ܡܝܬܐ، ܚܪܬܐ ܥܒܪܐ ܝܠܗ، ܐܒܗ̈ܬܐ ܕܥܕܬܐ ܡܠܘܦܐ ܝܢܐ، ܡܪܝ ܝܫܘܥܕܕ، ܐܦܣܩܘܦܐ ܕܥܕܬܐ ܕܡܕܢܚܐ، ܐܡܪܐ ܝܬܝܒܐ ܗܘܐ ܐܠ ܚܕ ܚܡܪܐ ܚܘܪܐ، ܝܐܡܪܝ ܠܗ ܒܠܣܬܐ. ܒܠܫܢܐ ܐܢܓܠܣܢܝܐ، ܓܪܓ ܚܙܢ ܒܠܫܢܐ ܐܬܘܪܝܐ ܡܘ ܝܢܐ ܟܬܝܒܐ. ܒܠܣܬܐ، ܐܢ ܩܪܚ ܟܬܒܐ ܩܕܝܫܐ ܢܒܝܘܬܐ ܓܘ ܕܝܢ̈ܐ، ܐܡܪܐ ܐܝܓܗ ܕܡܠܟܐ ܝܥܒܪ ܗܘܐ، ܚܕ ܡܠܟܐ، ܚܕ governor، ܥܒܕ ܗܘܐ parade ܓܘ ܡܕܝܢܬܐ، ܐܠ ܒܠܣܬܐ ܟܐ ܐܬܐ ܗܘܐ، ܐܠ ܚܕ ܣܘܣܐ ܚܘܪܐ ܟܐ ܐܬܐ ܗܘܐ ܥܒܪ ܗܘܐ. ܩܕ ܐܡܪ ܗܘܐ ܚܙܝܡܘܢ، ܐܢܐ ܝܘܢ ܢܘܚܡܐ، ܐܢܐ ܝܘܢ ܡܠܟܘܟܘܢ ܙܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܢܐ ܝܘܢ ܡܪܘܟܘܢ. ܩܐ ܗܕܟ ܚܙܐ ܠܗܘܢ ܐܢܐ ܡܢܕܝܢ̈ܐ ܝܕܥ ܠܗܘܢ، ܐܡܪܗܘܢ ܐܘܐ ܐܚܪܢܐ ܠܝܬ ܫܪܐ. ܗܡܙܡܬܐ ܠܐ ܗܘܐ ܠܗ. ܒܕܘܓܠܐ ܠܐ ܡܨܝ ܠܢ. ܟܡܐ ܕܓܘܪܒ ܠܢ ܡܩܡܚ ܛܝܦܐ ܐܠܗ ܠܐ ܡܨܝ ܠܢ. ܒܣ ܡܘ ܒܬ ܥܒܕܚ؟ ܩܛܠܚ ܠܗ. ܐܡܝܪܐ ܝܘܢ ܚܕ ܐܢܫܐ ܕܥܒܕ ܕܘܪܫܐ ܡܢܗ، ܒܥܝܬ ܡܚܙܬ، ܗܘ ܡܚܙܐ ܚܠܛܘܟ، ܐܢܬ ܡܚܙܬ ܚܠܛܐ. ܗܪ ܡܘܚܙܐ ܠܘܟ ܚܠܛܐ، ܝܢ ܨܘܪ، ܝܢ ܡܚܐ، ܝܢ ܟܪܒ. ܠܐ ܐܡܪ ܝܕܥܬ ܕܘܣ ܝܬ. ܕܘܣ ܝܬ. ܐܢܐ ܐܢܫ̈ܐ ܠܐ ܐܡܪܘܢ ܕܘܣ ܝܠܗ ܐܗܐ ܡܫܝܚܐ. ܒܒܐ ܚܙܝܡܘܢ ܐܚܪܢܐ، ܬܡܐ ܡܘܝܬܐ ܡܘܩܡ ܠܗ، ܠܐ ܚܕ ܕܘܢܐ ܝܠ، ܟܠ ܢܒܝܬܢ ܕܘܢܐ ܦܝܫܐ ܡܘܟܡܠ ܠܗ. ܩܡܘ؟ ܒܙܕܥܝܐ ܝܗܘܐ ܠܓܢܝܗܝ، ܐܚܘܢܘ̈ܬܝ ܚܬܘ̈ܬܝ. ܒܚܫܒܐ ܝܗܘܐ ܡܫܝܚܐ ܐܬܐ ܠܗ ܕܫܩܠ ܫܘܠܛܢܐ ܕܐܪܥܐ. ܒܚܫܒܐ ܝܗܘܐ ܫܘܠܛܢܐ ܕܐܪܥܐ ܕܒܒܗ ܝܗܘܐ، ܐܢܝ ܝܗܘܐ، ܐܚܢܢ ܪܒܐ ܓܗ̈ܐ، ܐܝܟ ܕܐܡܝܪܐ ܝܘܢ، ܐܝܬܠܢ ܡܢܕܝ، ܐܝܟ ܕܡܢܕܪܫ، ܐܝܬܠܢ ܩܪܝܬܐ، ܐܝܬܠܢ ܝܘܠܦܢܐ، ܐܝܬܠܢ ܫܘܠܛܢܐ، ܐܝܬܠܢ ܡܕܒܪܢܘܬܐ، ܐܝܬܠܢ ܟܘܪܣܝܐ، ܚܫܒܚ ܕܝܢ ܝܢܐ، ܠܐ ܝܢܐ ܕܝܢ، ܠܐ ܝܢܐ ܕܝܢ. ܐܘܐ ܕܝܠܗ ܠܐܟܐ، ܝܥܒܕܚ ܪܒܐ ܫܘܗܪܐ ܒܝܗ، IQ ܕ1500 gazillion ܝܗܒܝ ܠܢ، ܫܘܗܪܐ ܝܥܒܕܚ. ܒܒܐ، ܐܘܐ ܡܐܝܟܐ ܐܬܐ ܠܗ؟ ܐܘܐ ܕܐܠܗܐ ܝܠܗ. ܐܘܐ ܠܐ ܝܠܗ ܕܝܘܟ. ܗܝܟ ܡܢܕܝ ܠܐ ܝܠܗ ܕܝܢ. ܡܢ ܡܪܝܐ ܦܝܫܠܗ ܗܘܐ ܩܬܢ ܒܘܪܟܬܐ. ܐܢܐ ܠܐ ܦܘܪܡܝ ܠܗܘܢ ܗܕܟܐ. ܐܢܐ ܚܫܒ ܠܗܘܢ ܐܘܐ ܕܩܬܐ ܡܢܦܠ ܠܗ ܡܫܩܠ ܠܗ ܫܘܠܛܢܢ. ܝܗܘܕܝ̈ܐ ܙܡܪܘܢ، ܐܗܐ، ܩܡ ܠܗ ܝܣܪܝܠ. ܘܕܝ ܒܚܙܝܐ ܩܕ ܠܐ ܝܠܗ. It's not that. ܥܕܢܐ ܫܘܪܐ ܠܗܘܢ ܗܘܙܢܐ، ܝܕܥܝܬܘܢ ܗܘܙܢܐ ܝܥܢܝ ܡܘ؟ ܝܥܢܝ ܦܪܩ ܠܢ. Save us. ܐܝܓܗ ܕܡܠܟܐ ܕܥܪ ܗܘܐ ܠܒܠܣܬܐ، ܐܡܪܐ ܬܡܐ ܙܐ ܐܡܪܝ ܗܘܐ ܗܘܫܥܢܐ، ܗܘܫܥܢܐ، ܝܥܢܝ ܦܪܩ ܠܢ، ܦܪܩ ܠܢ. ܡܢ ܡܘ ܦܪܩ ܠܢ؟ ܐܢܐ ܠܐ ܝܗܘܐ ܒܝܕܥܝܐ ܡܢ ܚܛܝܬܐ ܘܡܘܬܐ ܘܩܒܪܐ، ܠܐ. ܦܪܩ ܠܢ، ܥܒܘܪ ܐܕܝܐ ܡܢܨܠܝ ܠܗ ܚܘܟܡܐ ܕܫܘܠܛܢܐ، ܐܚܢܢ ܒܬ ܗܘܚ. ܚܪܬܐ ܒܬܪ ܕܚܙܐ ܠܗܘܢ، ܠܐ ܒܒܝ، ܐܘܐ ܙܐ ܠܐ ܝܠܗ. ܠܐ ܝܠܗ ܐܘܢ، ܐܘܐ ܕܘܠܗ ܐܬܐ ܠܗ ܩܐ ܕܐܢܝ ܚܘܒܐ ܡܚܙܘܝܐ، ܕܘܠܗ ܒܣܘܡܐ ܥܝܢܬ̈ܐ، ܥܒܝܪܗ ܗܠ ܬܙܐ ܗܝܟܠܐ ܕܘܠܗ ܬܡܘܙܐ، ܒܬܪ ܚܡܫܐ ܝܘܡܢ̈ܐ ܟܡܐ ܐܫܬܐ ܝܘܡܢ̈ܐ ܗܪ ܐܢܝ ܒܐܡܪܝ ܙܩܘܦ ܠܗ، ܙܩܘܦ ܠܗ. ܣܒܒ ܠܐ ܐܟܠ ܠܗ ܒܪܕܪܕ ܕܝܢ. ܐܚܢܢ ܙܐ ܝܘܚ ܡܫܝܚܝ̈ܐ، ܚܠܦܐ ܕܚܝܠܐ ܕܡܫܝܚܐ ܟܐ ܗܘܚ، ܐܢܐ ܓܘܪܝܐ ܕܡܫܝܚܐ ܟܐ ܗܘܢ، ܐܚܟܝ ܐܝܓܗ ܕܐܚܘܠ ܗܘܝܐ ܨܦܝܝ، ܚܕܟܐ ܐܚܘܠ ܗܘܐ ܠܗ ܡܚܫܘܚ، ܟܐ ܝܠܗ ܐܘܐ ܡܫܝܚܐ؟ ܫܪܚ ܒܠܝܡܐ ܠܡܫܝܚܐ. ܚܙܝܡܘܢ ܟܡܐ ܝܘܚ ܕܒܝܩܐ ܡܢ ܕܐܢܝ ܒܢܘܢ̈ܐ ܕܡܡܘܢܘ̈ܬܢ ܝܐܡܪܝ ܠܗܘܢ. ܟܡܐ ܝܘܚ ܕܒܝܩܐ ܡܢܝܗܝ. ܟܡܐ ܒܪܢܫܐ ܗܪ ܚܕ ܗܘܢܐ ܗܘܝܐ ܝܠܗ. ܥܒܪܗ ܐܚܘܢܘ̈ܬܝ ܚܬܘ̈ܬܝ ܒܚܡܪܐ، ܒܒܠܣܛܐ، ܩܕܡܐ ܩܕܡܐ ܐܝܬ ܗܘܐ ܐܢܫ̈ܐ ܒܪܚܫܐ، ܒܬܪܐ ܒܬܪܐ ܐܝܬ ܗܘܐ ܐܢܫ̈ܐ ܒܪܚܫܐ، ܡܢ ܝܡܝܢܐ ܘܡܢ ܣܡܠܐ ܙܐ ܒܪܚܫܐ ܝܗܘܐ. ܐܒܗ̈ܬܐ ܕܥܕܬܐ ܒܐܡܪܐ، ܐܗܐ ܝܠܗ ܛܘܦܣܐ ܕܐܝܓܗ ܕܐܬܐ ܡܫܝܚܐ. ܗܘ ܣܘܣ، ܗܘ ܚܡܪܐ ܚܘܪܐ، ܙܐ ܟܡܐ ܓܪܓ، ܠܐ ܐܚܟܝ ܫܡܥܚ ܚܕ ܕܢܐ ܦܬܚ ܠܗ ܟܬܒܐ ܡܘܟܪܙ ܠܗ، ܐܝ ܟܡܐ ܣܘܕܢܐ ܝܠܗ ܡܟܪܘܙܐ. ܠܐ، ܐܙܚ ܚܙܚ ܐܒܗ̈ܬܐ ܕܥܕܬܐ ܡܘ ܝܠܗ ܒܐܡܪܐ. ܗܠ ܕܗܝ ܥܕܢܐ ܕܠܐ ܩܪܝ ܠܝ ܡܪܝ ܝܫܘܥ ܕܐܬ ܠܐ ܝܕܥܢ ܗܘܐ ܩܕ ܚܡܪܐ ܝܗܘܐ ܚܘܪܐ. ܩܡܘ؟ ܣܒܒ ܒܐܡܪܐ ܝܗܘܐ ܛܘܦܣܐ ܕܗܘ ܥܝܒܐ ܡܘܬܪܢ ܓܘܗ. ܚܘܪܐ ܝܗܘܐ، ܠܐ ܐܕܝܘܡ ܕܘܢܐ ܟܘܡܐ. ܫܟܝܪܐ ܐܠܗܐ ܠܐ ܡܨܠܝ ܠܗ ܡܛܪܐ. ܛܘܦܣܐ ܕܗܘ ܥܝܒܐ ܕܦܝܫܠܗ ܡܘܣܩܐ ܡܪܢ ܠܫܡܝܐ ܟܕ ܝܗܘܐ ܓܫܘܩܐ ܡܢܝ؟ ܬܠܡܝ̈ܕܐ. ܕܐܡܝܪܗ ܡܠܐܟܐ ܕܐܟܝ ܕܗܕܟܐ ܣܩܠܗ ܗܕܟܐ ܒܬ ܕܥܪ، ܡܘܕܝ ܝܬܘܢ ܓܫܘܩܐ؟ ܘܒܘܬ ܕܐܝܢ ܙܐ ܗܠܐ ܐܚܘܢܘ̈ܬܝ ܚܬܘ̈ܬܝ، ܩܡܘ ܐܢܝ ܐܢܫ̈ܐ ܒܪܚܫܐ ܗܘܘ ܚܕ ܠܩܕܡܐ ܠܒܬܪܐ ܡܢ ܝܡܝܢܐ ܣܡܠܐ؟ ܐܢܝ ܕܝܗܘܘ ܒܪܚܫܐ ܩܕܡܐ ܩܕܡܐ ܝܗܘܘ ܐܢܝ ܩܕܝܫ̈ܐ ܕܝܢ. ܐܢܝ ܩܕܝܫ̈ܐ ܕܨܠܘ̈ܬܐ ܟܐ ܢܛܪܝ ܠܢ. ܐܢܝ ܩܕܝܫ̈ܐ ܕܒܥܝܬ ܠܐ ܒܥܝܬ، ܩܒܠܬ ܠܗܘܢ ܠܐ ܩܒܠܬ، ܡܣܚܪܬ ܒܝܗ ܠܐ ܡܣܚܪܬ ܒܝܗ، ܨܠܘ̈ܬܐ ܝܢܐ ܡܣܘܩܐ ܩܡ ܗܕܘܪܐ ܕܡܫܝܚܐ، ܬܫܒܘܚܬܐ ܠܫܡܗ ܩܕܝܫܐ. ܐܢܝ ܒܐܡܪܐ ܒܬ ܐܙܠܝ ܩܕܡܐ ܩܕܡ ܕܡܫܝܚܐ. ܠܐ ܒܬ ܐܬܝ ܓܗܐ ܬܪܝ، ܠܐ ܓܘ ܐܠܦ ܬܣܠܘܢܝܩܝ̈ܐ ܒܐܡܪܐ ܒܬ ܐܬܐ ܡܫܝܚܐ ܒܥܢܢܐ، ܣܒܒ ܣܩܠܗ ܒܥܢܢܐ، ܒܬ ܐܬܐ ܒܥܢܢܐ ܘܒܬ ܥܒܪ ܩܕ ܡܣܩ ܠܢ ܐܘܪܫܠܡ، ܐܠ ܐܘܪܫܠܡ، ܠܐ ܐܘܪܫܠܡ ܝܣܪܝܠ، ܐܙܠ ܬܠ ܐܒܝܒ، ܡܢ ܬܠ ܐܒܝܒ ܕܒܩܬ ܒܣ، ܠܐ، ܠܐ، ܐܘܪܫܠܡ ܐܠ ܡܠܟܘܬܐ. So ܒܥܝܐ ܐܡܪܢ ܐܢܐ ܒܬ ܡܝܬܢ، ܒܬ ܩܝܡܢ، ܒܬ ܣܩܢ ܡܠܟܘܬܐ، ܐܚܬܘܢ ܙܐ ܡܕܢܘܟܘܢ ܡܠܟܘܬܐ ܡܢܝ، ܬܫܒܘܚܬܐ ܠܫܡܗ. ܐܗܐ ܝܠܗ ܐܘܫܥܢܐ، ܝܠܗ ܐܚܟܝ ܦܥܘܐ. ܐܬܝܚ ܩܐ ܦܥܘܐ ܘܠܐ ܡܒܝܢܚ ܩܐ ܥܐܕܐ ܕܩܝܡܬܐ. ܗܘ ܕܡܘܬܒܐ ܝܠܗ ܒܠܒܗ ܐܕܝܘܡ ܒܬ ܐܬܐ ܩܐ ܥܐܕܐ، ܠܐ ܐܬܐ، ܚܠܛܬ ܥܒܕܐ. ܪܒܐ ܚܠܛܬ ܥܒܕܐ. ܩܝܡܬܐ ܝܠܗ ܗܝܡܢܘܬܢ. ܠܐ ܚܕ ܦܥܘܐ. ܐܘܐ ܫܒܬܐ ܕܒܐܬܝܐ ܝܠܗ ܡܩܕܚ ܠܗ. ܠܐ ܫܒܬܐ ܕܒܐܬܝܐ، ܗܘ ܕܒܬܪ ܡܢܗ. ܚܕܒܫܒܐ ܚܕܬܐ ܣܡܘܚ ܐܘܐ ܒܡܩܕܚ ܠܗ. ܠܐ ܝܠܗ ܐܘܫܥܢܐ، ܠܐ ܝܠܗ ܦܥܘܐ. ܐܘܫܥܢܐ ܝܠܗ ܦܪܩ ܠܢ. ܡܪܢ ܗܘ ܡܢܕܝ ܕܥܒܕ ܠܘܟ ܓܘ ܐܘܪܫܠܡ ܥܒܕܬ ܠܗ ܩܬܝ ܙܐ. ܛܦܪܐ ܕܚܡܪܘܟ ܗܘܢ ܐܚܟܝ ܦܪܩ ܠܝ ܝܐ ܡܪܝ. ܐܚܟܝ ܡܣܩܬ ܠܝ ܡܠܟܘܬܘܟ. ܠܐ ܫܒܩܬ ܠܝ ܡܝܬܐ ܦܝܫܐ ܠܐܪܥܐ. ܠܐ ܗܘܢ ܒܬܪ ܕܐܢܝ ܕܝܢܐ ܠܒܬܪܘܟ ܩܕ ܒܬ ܦܝܫܝ ܠܐܪܥܐ ܒܬ ܝܩܕܝ. ܐܢܝ ܕܝܢܐ ܒܐܡܪܐ ܡܢ ܝܡܝܢܐ ܝܢܐ ܐܢܝ ܕܝܢܐ ܡܗܘܡܢ̈ܐ. ܐܢ ܡܗܘܡܢ̈ܐ. ܘܐܢ ܣܡܠܐ ܒܐܡܪܐ ܝܢܐ ܝܠ̈ܐ ܙܥܘܪ̈ܐ ܟܠܗ ܒܬ ܡܣܩ ܠܗܘܢ ܡܠܟܘܬܐ ܕܫܡܝܐ. ܠܕܐܗܐ ܝܠܗ ܗܝܪܝܢ ܩܕ ܚܕ ܝܘܡܐ ܡܢ ܩܘܕܡܐ ܒܫܪܚ. ܗܠܐ ܟܠ ܝܘܡܐ ܥܒܕܝ ܪܙܐ ܫܒܬܐ ܕܚܫܐ. ܟܐ ܫܪܚ ܩܡܘ؟ ܣܒܒ ܒܐܬܝܐ ܝܠܗ ܗܘ ܥܐܕܐ ܕܟܠ ܡܫܝܚܝܘܬܐ ܟܠܝܬܐ ܝܠܗ ܐܠܗ. ܥܐܕܐ، ܠܐ ܟܠܘ ܣܘܠܩܐ. ܠܐ ܡܘܠܕܐ ܕܡܪܢ Christmas. ܥܐܕܘ̈ܬܐ ܝܢܐ ܡܙܝܚܚ ܠܗܘܢ. ܐܝܢܐ ܝܐܡܪܚ ܟܠܝܠܐ، the crown، the crown ܕܥܐܕܘ̈ܬܐ ܝܠܗ ܒܬܪ ܚܕ ܫܒܬܐ ܐܚܘܢܘ̈ܬܝ. ܡܠܝܬܘܢ ܥܘܡܪܐ، ܠܐ ܐܚܟܝ ܚܕ ܓܗܐ ܙܐ، ܬܠܬܐ ܓܗ̈ܐ ܓܘ ܫܢܬܐ، ܗܡܫܐ، ܗܡܫܐ. ܩܕ ܐܡܪܚ ܝܐ ܡܪܢ، ܩܡ ܚܕ ܫܒܬܐ ܡܘܚܙܐ ܠܘܟ ܐܠܢ ܛܘܦܣܐ، ܡܘܚܙܐ ܠܘܟ ܩܬܢ ܐܢܬ ܒܬ ܡܝܬܬ ܘܡܝܬ ܠܘܟ ܘܠܐ ܙܕܥ ܠܘܟ ܘܐܡܝܪܘܟ ܙܐ، ܠܐ ܝܬܘܢ ܐܚܬܘܢ ܒܩܛܠܝ، ܐܢܐ ܓܢܝ ܡܬܘܝܐ ܝܘܢ. ܩܡ ܡܫܝܚܐ، ܡܘܬܐ ܠܐ ܡܨܝ ܗܘܐ ܒܡܫܝܚܐ، ܝܕܥܝܬܘܢ ܩܡܘ؟ ܣܒܒ ܡܫܝܚܐ ܕܠܐ ܚܛܝܬܐ ܝܗܘܐ. ܡܘܬܐ ܩܬܢ ܚܛܝܐ ܝܠܗ. ܐܝܢܐ ܗܘܐ ܠܗ ܚܛܝܬܐ ܩܬܐ، ܛܥܡ ܠܗ ܡܘܬܐ. He received, he accepted. ܗܘ ܩܘܒܠ ܠܗ ܕܦܐܫ ܩܛܝܠܐ، ܠܐ ܩܕ ܩܛܠ ܠܗܘܢ، ܗܘ ܩܘܒܠ ܠܗ ܕܦܐܫ ܩܛܝܠܐ. ܚܙܐ ܠܢ ܦܝܫ ܠܘܟ ܡܘܬܒܐ ܓܘ ܩܒܪܐ ܝܐ ܡܪܢ. ܚܙܐ ܠܢ. ܚܙܐ ܠܢ ܘܫܡܥ ܠܢ ܐܬܐ ܠܗܘܢ ܒܟܬܬ̈ܐ. ܒܟܬܐ ܐܬܐ ܠܗ، ܗܝ ܚܛܝܬܐ، ܫܒܥܐ ܫܐܕ̈ܐ ܦܘܠܛ ܠܘܟ ܡܢ ܓܘܗ. ܐܝܢ ܗܘܐ ܠܗ ܒܘܪܟܬܐ ܗܝ ܩܕܡܝܬܐ ܩܕ ܚܙܝܐ ܐܢܬ ܩܝܡܐ ܡܢ ܓܘ ܕܡܝ̈ܬܐ. ܚܙܐ ܠܢ ܝܐ ܡܪܢ. ܩܒܪܘܟ ܡܘܣܦܩ ܠܘܟ ܘܩܘܒܠ ܠܘܟ ܙܐ ܩܒܪ̈ܘܬܢ ܒܬ ܣܦܩܝ. ܗܕܝܐ ܡܠܝܐ ܝܢܐ ܡܢ ܓܪ̈ܡܐ، ܡܢ ܬܘܙ. ܐܝܢܐ ܩܒܪ̈ܘܬܢ ܒܬ ܣܦܩܝ. ܐܝܢܐ ܒܘܫ ܙܘܕܐ ܝܐ ܡܪܝܐ، ܐܗܐ ܝܘܡܐ، ܐܗܐ ܝܘܡܐ ܕܐܘܫܥܢܐ ܕܐܡܝܪܝ ܐܢܝ ܕܝܗܘܘ ܠܐܟܐ ܩܕ ܚܫ ܠܢ ܙܘܝܚܐ، ܫܡܥ ܠܘܟܘܢ ܒܐܡܪܐ ܚܕܟܡܐ ܓܘܠ̈ܐ ܫܠܘܚܐ ܘܡܬܘܝܐ ܩܐ ܡܩܠܬ̈ܐ. ܚܕܟܡܐ ܝܗܘܐ ܩܐ ܐܝܩܪܐ، ܐܢܝ ܕܒܚܫܒܐ ܐܘܐ ܗܕܝܐ ܚܘܟܡܐ ܡܫܩܠ ܠܗ، ܐܘܐ ܩܐ ܐܝܩܪܐ ܗܘܐ ܡܬܘܝܐ، ܠܐ ܝܗܘܐ ܩܕ ܩܐ ܐܝܩܪܐ ܗܘܐ ܡܬܘܝܐ، ܐܝܟ ܕܐܡܝܪܝ ܐܢܝ ܒܩܪܝ ܙܩܘܦ ܠܗ. ܚܕܟܡܐ ܒܐܡܪܐ ܡܬܘܝܐ ܗܘܐ ܩܕ ܐܘܦܢ ܗܘ ܚܡܪܐ ܕܫܕܫ ܗܘܐ ܐܠܗ ܠܐ ܒܠܝ ܗܘܐ ܠܗ، ܒܣܡܝ ܗܘܐ ܡܪ̈ܥܢܐ ܒܝܗ. ܣܒܒ ܡܪܝ ܦܘܠܘܣ ܫܠܝܚܐ ܐܗܐ ܡܢܕܝ ܓܘ ܐܠܦ ܩܘܪ̈ܢܬܝܐ ܗܘܐ ܠܗ، ܩܐ ܕܐܢܝ ܕܡܣܚܪܝ ܒܕܐܢܝ ܡܢܕܝܢ̈ܐ. ܝܕܥܝܬܘܢ، ܠܓܢܘܟܘܢ ܝܬܝܬܘܢ ܩܘܠܝܬܘܢ ܟܣܠܝ. ܪܒܝ ܒܝܢܐ ܡܣܚܘܪܐ، ܐܡܪܐ، ܡܘܕ ܥܦܪܐ ܡܘ ܒܬ ܥܒܕ ܠܘܟ؟ ܥܦܪܐ ܡܘ ܒܬ ܥܒܕ ܠܘܟ؟ ܝܠܚܬܐ ܕܡܚܝܐ ܠܗܘܢ ܠܐ ܠܡܫܝܚܐ. ܝܠܚܬܐ ܕܡܚܝܐ ܠܗܘܢ ܠܡܪܝ ܦܘܠܘܣ ܫܠܝܚܐ، ܕܒܝܗ ܦܘܠܛ ܠܗܘܢ، ܚܫ ܠܗܘܢ ܠܘܒܠ ܠܗܘܢ ܒܝܬܐ، ܒܘܣܡ ܠܗܘܢ ܡܪ̈ܥܢܐ، ܦܘܠܛ ܠܗܘܢ ܫܝܕܐ، ܩܡܘ ܕܡܪܝ ܦܘܠܘܣ ܫܠܝܚܐ ܒܘܫ ܓܘܪܐ ܝܗܘܐ ܡܢ ܕܗܝ ܕܡܫܝܚܐ، ܚܣ ܠܝ، ܚܣ ܠܝ، ܠܐ. ܐܢܝ ܙܐ ܗܕܟܐ ܥܒܕ ܠܗܘܢ، ܡܘܬܝ ܠܗܘܢ ܓܘܠܐ ܩܕ ܩܒܠܝ ܒܘܪܟܬܐ. ܐܝܢܐ ܐܕܝܘܡ ܠܐ ܝܠܗ ܠܙܡ ܐܚܢܢ ܓܘܠܢ ܡܬܚ. ܐܗܐ ܝܗܘܐ ܫܓܕܐ ܕܝܝ ܩܐ ܒܢܘܢܘܟܘܢ ܒܢܬܘܟܘܢ ܝܘܡܐ ܕܥܪܘܒܬܐ. ܩܐ ܒܢܘܢܘܟܘܢ ܘܒܢܬܘܟܘܢ. ܕܐܡܪܝ ܚܝܘܟܘܢ ܡܬܝܡܘܢ ܩܐ ܡܩܠܐ ܕܡܫܝܚܐ. ܠܒܘܟܘܢ ܡܬܝܡܘܢ ܩܐ ܡܩܠܐ ܕܡܫܝܚܐ. ܚܝܠܘܟܘܢ ܟܠܗ ܡܬܝܡܘܢ ܩܐ ܡܩܠܐ ܕܡܫܝܚܐ. ܚܕܟܐ ܟܝܦܚ ܒܚܝܠܐ ܕܓܢܢ ܘܡܣܩܚ ܠܗ ܡܫܝܚܐ ܓܘ ܚܝܠܢ. ܐܕܝܘܡ ܝܠܗ ܝܘܡܐ ܐܚܘܢܘ̈ܬܝ. ܐܕܝܘܡ ܝܠܗ ܝܘܡܐ ܗܝܓܗ ܕܫܩܠܝܬܘܢ ܐܗܐ ܦܐܘܐ ܗܘܐ ܒܪܝܟܐ ܩܬܘܟܘܢ، ܠܒܠܝܬܘܢ ܒܝܬܐ. ܐܡܪܝܬܘܢ ܝܐ ܡܪܝܐ، ܚܕܟܡܐ ܥܡ ܕܐܢܝ ܕܝܗܘܐ ܓܘܠܐ ܡܬܘܝܐ ܠܐܘܪܚܐ، ܐܝܢܐ ܚܝܝ ܟܠܗ ܩܬܘܟ. ܚܝܝ، ܫܘܗܪܝ، ܐܨܠܢ ܦܪܡ ܠܗ، ܩܛܥ ܠܗ، ܟܘܟܐ ܡܚܝ ܠܗ ܝܐ ܡܪܝܐ ܫܘܗܪܝ، ܫܘܗܪܐ. ܨܢܝܥܘܬܝ، ܚܘܒܝ ܩܬܘܟ ܕܝܠܗ ܠܝܒܢܐ، ܟܡܐ ܕܝܢ ܨܦܝܝ، ܨܦܝܝ ܬܫܒܘܚܬܐ ܠܫܡܘܟ. ܚܕܟܐ ܐܗܘܠܬܝ ܫܘܚܠܦ ܠܗܘܢ، ܚܕܟܐ ܐܡܪܘܢ ܥܠܘܠ ܡܢ ܥܝܢܘܟ ܓܢܝܒܐ ܝܢܐ، ܐܝܢ ܗܪ ܡܢܫܘܝܐ ܝܘܢ. ܐܝܐ ܓܪܘܕ ܠܗ ܝܐ ܡܪܝܐ، ܓܪܘܕ ܠܗ ܡܢܝ. ܩܕ ܗܘܢ ܥܡ ܕܐܢܝ ܝܠ̈ܐ ܙܥܘܪ̈ܐ، ܕܟܝ̈ܐ ܘܨܦܝ̈ܐ. ܩܕ ܗܘܢ ܥܡ ܕܐܢܝ ܫܒܪ̈ܐ ܕܝܗܘܐ ܠܨܕܪܐ ܡܡܘܨܐ، ܪܘܦܝ ܠܗܘܢ ܨܕܪܐ ܐܡܪܘܢ ܐܘܫܥܢܐ. ܐܢܐ ܙܐ ܐܝܟ ܕܐܢܝ ܗܘܢ. ܠܐ ܗܘܢ ܐܝܟ ܕܐܢܝ ܒܪܚܨܐ، ܦܝܫܝ ܠܕܐܗܐ ܐܪܥܐ. ܪܒܐ ܗܘܝܐ ܒܪܝܟܬܐ ܩܐ ܕܐܢܝ ܕܒܥܝ ܠܗ. ܝܐܡܪܝ ܐܘܐ ܕܐܟܠ ܠܗ ܕܘܢܝܐ. ܒܒܐ ܐܟܠ ܠܗ، ܢܢܝ ܠܗ، ܫܬܝ ܠܗ. ܟܘܡܐ ܕܒܥܐ ܡܢ ܕܐܗܐ ܕܘܢܝܐ، ܟܘܡܐ ܕܒܥܐ ܡܢ ܕܐܗܐ ܕܘܢܝܐ، ܗܘܝܐ ܒܪܝܟܬܐ ܩܬܗ. ܐܝܢܐ ܗܝܓܗ ܕܫܪܝܐ ܒܩܝܕܐ ܠܐ ܐܬܬ ܢܦܪܬ ܒܬܪ ܩܫܐ ܓܢܪ. ܠܐ ܝܘܢ آتش نشانی ܐܢܐ. ܠܐ ܡܨܢ ܡܟܡܢ ܢܘܪܐ. ܗܝ ܥܕܢܐ ܡܘ ܒܬ ܥܒܕܬ، ܡܘ ܒܬ ܐܟܠܬ؟ ܗܝ ܥܕܢܐ ܒܚܬܡܢ ܒܕܐܗܐ. ܐܡܪܐ ܠܚܡܐ ܕܩܢܬ ܠܗ ܒܕܘܓܠܐ، ܒܥܠܕܝܬܐ، ܒܡܣܚܪܐ، ܒܣܚܬܐ، ܒܪܩܝ، ܒܟܫܘܪܐ، ܪܒܐ ܒܣܝܡܐ ܝܠܗ ܓܘ ܦܘܡܐ. ܪܒܐ. ܝܐܡܪ ܗܘ ܪܒܐ ܗܘܢܢܐ ܝܠܗ، ܗܘ ܝܬ ܣܚܬܐ ܐܪܒܥܐ ܒܬܘ̈ܬܐ ܐܝܬ ܠܗ. ܪܒܐ ܨܦܝܝ. ܠܚܡܐ ܕܐܟܠܬ ܠܗ ܒܕܐܗܐ ܪܒܐ ܒܣܝܡܐ ܝܠܗ، ܚܪܬܐ ܕܥܪܐ ܗܘܐ ܟܐܦܐ ܓܘ ܦܘܡܐ ܕܐܢܫܐ. ܟܬܒܐ ܩܕܝܫܐ ܝܠܗ ܒܐܡܪܐ. ܐܗܐ ܕܘܢܝܐ ܒܥܝܬ ܐܟܠܬ ܠܗ ܐܟܘܠ، ܚܪܬܐ ܒܬ ܗܘܝܐ ܢܘܪܐ ܓܘ ܦܘܡܐ ܕܐܢܫܐ. ܣܒܒ ܒܬ ܝܩܕܐ ܟܠܗ. ܐܝܢܐ ܒܗܝܒܝ ܝܘܢ ܐܚܘܢܘ̈ܬܝ ܚܬܘ̈ܬܝ، ܐܚܢܢ ܕܝܘܚ ܡܗܘܡܢ̈ܐ ܒܝܫܘܥ ܡܫܝܚܐ، ܒܢܝ̈ ܐܬܘܪ ܘܒܢܝ̈ ܥܕܬܐ ܕܡܕܢܚܐ ܕܗܘܡܢ̈ܐ ܒܝܫܘܥ ܡܫܝܚܐ، ܚܕ ܩܪܝ ܠܗ ܓܢܗ ܐܬܘܪܝܐ، ܡܣܠܐ ܡܫܝܚܐ، ܡܣܚܪ ܡܫܝܚܐ، ܠܐ ܩܒܠ ܡܫܝܚܐ، ܫܩܠܝܬܘܢ ܐܬܘܪܝܘܬܐ ܡܢܗ، ܠܐ ܡܚܝܬܘܢ، ܠܐ ܡܪܐ ܦܠܫܝܬܘܢ. ܐܡܪ ܦܚܠܬܐ ܐܬ ܠܐ ܝܬ ܡܘܕ ܡܠܬ ܝܬ، ܡܘܕ ܡܠܬ ܝܬ، ܐܝܟܐ ܕܝܗܘܐ ܓܢܘܟ، ܐܬ ܠܐ ܝܬ ܐܬܘܪܝܐ، ܐܢ ܒܣܡܐ ܠܘܟ. ܐܢܐ ܚܕ ܡܫܝܚܐ ܐܚܟܝ. ܡܫܝܚܐ ܝܠܗ ܡܠܟܝ، ܡܪܝ، ܐܠܗܝ، ܦܪܘܩܝ، ܡܚܝܢܝ ܘܫܘܒܩܢܐ ܕܓܢܗ̈ܝ ܘܚܛܝܬ̈ܝ. ܬܫܒܘܚܬܐ ܠܫܡܗ ܩܕܝܫܐ ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ. ܓܪܓ ܗܝܪܝܬܘܢ ܠܝ، ܡܚܒܪܝܬܝ ܠܐ ܝܠܗ ܐܟܐ، ܗܝܓܗ ܐܚܢܢ ܟܠ screen ܐܡܪܝܬܘܢ ܡܘܕܝ ܝܠܗ، ܗܘ ܩܕܡܝܐ ܡܘܕܝ ܝܠܗ. ܐܝܢܐ ܪܒܐ ܨܦܝܝ. ܐܕܝܘܡ، ܙܐ، ܗܝܓܗ، ܐܕܝܘܡ ܡܢ ܒܬܪ ܪܙܐ ܕܩܘܪܒܢܐ ܩܕܝܫܐ، ܡܨܝܬܘܢ ܩܪܒܝܬܘܢ ܩܘܪܒܢܐ، ܐܚܢܢ ܦܐܘܟܘܢ، ܒܣ ܡܐ ܠܐ ܟܠܝܬܘܢ، ܐܚܢܢ ܫܒܥܐ، ܬܡܢܝܐ، ܡܝܙ ܠܐ ܫܩܠܝܬܘܢ. ܚܕ ܦܐܘܐ، ܚܕ ܐܚܘܢܘ̈ܬܝ، ܗܡܢܘܢ، ܗܡܢܘܢ، ܐܚܟܝ ܩܐ ܛܘܦܣܐ، ܐܚܟܝ. ܒܚܙܝܬܘܢ ܐܘܐ، ܗܘܝ ܠܘܟ ܗܝܡܢܘܬܐ، ܩܕ ܐܡܪܬ ܐܘܐ ܨܠܝܐ ܝܢܐ ܨܠܘܬܐ ܐܠܗ، ܥܒܕ ܠܢ ܛܘܦܣܐ ܕܡܫܝܚܐ، ܒܗܝܡܢܘܬܐ ܡܝܬܐ ܙܢ ܐܠܗܐ ܒܥܐ ܡܨܐ ܕܡܩ ܡܕܐܗܐ. ܐܢ ܗܘܝ ܠܘܟ ܗܝܡܢܘܬܐ. ܗܠܐ ܗܘ ܓܘܪܐ ܝܠܗ، ܡܪܢ ܒܐܡܪܐ ܐܝܟ ܕܐܢܝ ܕܟܬܐ ܕܚܪܬ. So ܚܕ ܥܕܢܐ، ܬܪܝ ܥܕܢ̈ܐ ܩܐ ܛܘܦܣܐ، ܘܐܢܐ ܠܐ ܚܡܝ ܠܘܟ ܚܕ ܫܢܬܐ، ܐܝܟ ܕܐܡܪܝ ܚܕܒܫܒܐ ܚܕܬܐ ܐܚܪܢܐ ܒܬ ܡܩܕܝܬܘܢ. ܩܪܒܝܬܘܢ ܩܘܪܒܢܐ، ܫܩܠܝܬܘܢ ܦܐܘܢܘܟܘܢ، ܕܥܪܝܬܘܢ ܚܕܐ ܓܗܐ ܐܚܪܬܐ ܒܫܘܦܘܟܘܢ، ܒܪܟܘ ܬܡܐ ܕܪܙܐ، ܣܝܥܬܐ ܕܡܪ̈ܬܐ ܐܠܗܐ ܒܪܟ ܠܗܘܢ. ܐܠܗܐ ܒܪܟ ܠܗܘܢ ܣܝܥܬܐ ܕܡܪ̈ܬܐ ܕܒܚܙܝܐ ܝܘܢ ܟܡܐ ܟܝܚ̈ܐ ܝܢܐ، ܕܗܡܫܐ ܣܝܥܬܐ ܕܡܪ̈ܬܐ ܕܟܠ ܡܪ̈ܥܝܬܐ ܕܟܠ ܥܕܬܐ ܕܡܕܢܚܐ، ܪܒܐ ܟܟܚܐ ܝܢܐ، ܐܢܝ ܟܡܐ ܝܘܡܢ̈ܐ ܐܗܐ ܫܘܠܐ ܫܦܝܪܐ ܕܝܢܐ ܥܒܝܕܐ، ܐܠܗܐ ܒܪܟ ܠܘܟ، ܡܘܪܝܙܐ ܝܢܐ ܒܙܪ، ܛܡܬܐ ܙܐ ܡܘܪܝܙܐ ܝܢܐ، ܡܨܝܬܘܢ ܥܒܪܝܬܘܢ ܬܡܐ ܘܝܢܐ ܦܣܩܐ ܝܠܗ ܘܟܐܕܐ ܝܢܐ ܒܚܫܒܢ ܐܝܬܢ ܡܢܕܝܢ̈ܐ ܕܝܢܐ ܙܒܘܢܐ ܝܢܐ، ܗܠܐ ܨܘܡܐ ܝܠܗ، ܠܐ ܡܢܫܝܬܘܢ. ܒܬܪ ܗܕܐ. ܚܬܢ ܪܝܡܐ ܣܝܡܘܢ. ܪܝܡܐ ܒܥܝܢ ܡܢܕܪܫ ܛܥܢܢ ܡܢܬܐ ܡܢܗ، ܐܢܝ ܩܘܪܒܐ ܠܚܡܫܐ ܝܪ̈ܚܐ ܗܘܐ ܠܗܘܢ ܗܡܘܢܢ. ܓܢܗ ܐܬܐ ܠܗ، ܥܕܢܗ ܕܒܝܚܐ ܠܗ، ܐܡܝܪܗ ܒܥܝܢ ܐܗܐ ܗܕܡܝܘܬܐ ܟܠܗ، ܐܗܐ ܣܕܪܐ ܕܗܕܡܝܘܬܐ ܟܠܗ ܬܡܙܢ. ܝܥܢܝ 90 ܓܘ 100 ܬܘܡܙܐ ܝܠܗ. ܡܘܚܒܪܬܐ ܝܠܗ ܩܬܘܟܘܢ، ܗܘܝܬܘܢ ܒܣܝܡ̈ܐ، ܚܕܟܡܐ ܡܢܘܟܘܢ ܪܒܐ ܚܕܝܐ ܝܬܘܢ ܒܝܗ، ܛܥܝܢܐ ܝܬܘܢ ܡܢܬܐ ܡܢܗ، ܪܒܐ ܡܢܘܟܘܢ ܐܡܝܪܐ ܝܬܘܢ ܐܝ ܡܘܢܫܝܐ ܝܢ ܗܘܐ ܐܬܝܐ ܝܬܘܢ ܦܪܝܥܐ ܝܬܘܢ ܗܕܡܝܘܬܘܟܘܢ. ܐܢܝ ܕܠܐ ܝܢܐ ܥܒܝܕܐ ܕܒܚܬܐ ܕܗܕܡܝܘܬܐ، ܬܪܝ ܫܢ̈ܐ ܐܢ ܠܝܬܢ، ܫܡܗ ܗܘܐ ܠܗ ܒܪܚܫܐ ܐܚܪܢܐ. ܩܕ ܠܐ ܩܒܠܝܬܘܢ ܬܠܝܦܘܢܐ ܙܐ. ܬܠܝܦܘܢܐ ܠܐ ܩܒܠܝܬܘܢ. ܘܗܕܡܝܘܬܐ ܐܝܟ ܕܝܠܗ، ܠܐ ܗܘ ܡܢܕܝ ܕܝܬ ܦܪܝܥܐ ܩܡ 15 ܫܢ̈ܐ. ܠܐ، ܗܕܡܝܘܬܐ ܐܝܟ ܕܝܠܗ ܪܫܡܬܐ، ܩܢܘܢ ܥܕܬܢܝܐ ܝܠܗ. ܡܨܝܬܘܢ ܦܪܥܝܬܘܢ ܠܗ، ܛܠܒܢ ܡܢܘܟܘܢ ܚܕ ܬܦܩܬܐ ܐܙܠܝܬܘܢ ܟܣ ܪܝܡܐ ܒܬ ܐܬܝܐ ܠܚܡܝܣ، ܐܚܟܝ ܚܙܝܡܘܢ ܬܠܝܦܘܢܘܟܘܢ ܘܐܕܪܝܣܘܟܘܢ ܡܚܘܝܢܝܬܐ ܕܝܘܟܘܢ ܕܘܙ ܝܢܐ، ܩܕ ܐܝܓܗ ܕܫܕܘܪܚ ܬܠܝܦܘܢ ܡܛܝ. ܐܢ ܦܪܝܥܐ ܝܬܘܢ ܗܕܡܝܘܬܐ، ܬܠܝܦܘܢܐ ܠܐ ܝܢܐ ܒܐܬܝܐ، ܡܕܥܝܡܘܢ ܩܐ ܚܬܝ ܪܝܢܐ، ܐܝܢ ܟܠ ܒܡܪܝܙܐ ܠܗ، ܘܒܚܙܝܬܘܢ ܫܪܝܬܘܢ ܩܒܘܠܐ ܬܠܝܦܘܢܐ ܒܘܬ ܚܠܡܬ ܕܐܝܬܠܢ. ܐܠܗܐ ܒܪܟ ܠܗ، ܝܗܒܠܗ ܣܗܡܐ. ܨܠܝܬܘܢ ܨܠܘܬܐ ܩܬܗ ܙܐ، ܚܕܟܡܐ ܒܚܘܠܡܢܐ ܙܐ ܒܥܝܐ ܠܗ ܨܠܘܬܐ ܕܡܩܡܚ ܠܗ ܩܡ ܙܩܝܦܐ ܕܡܪܝܐ ܒܨܠܘ̈ܬܢ. ܐܕܝܘܡ ܣܥܬ 4 ܟܘܬܪܐ ܐܝܬܠܢ ܪܙܐ ܒܠܫܢܐ ܐܢܓܠܣܢܝܐ ܕPalm Sunday. ܐܢ ܠܐ ܝܢܐ ܐܬܝܐ ܒܢܘܢܘܟܘܢ ܒܢܬܘܟܘܢ ܡܪܫܘܢ ܠܗܘܢ، ܣܥܬ 4 ܒܫܪܚ، ܣܥܬ 3 ܙܐ، ܗܠ 3 ܙܐ ܕܡܟܝ ܨܦܝܝ ܝܠܗ ܒܚܫܒܢ. ܡܪܫܘܢ ܡܪܚܘܫ، ܚܕ ܙܘܝܚܐ ܒܬ ܥܒܕܚ ܒܠܫܢܐ ܐܢܓܠܣܢܝܐ ܝܗܘܐ، ܒܙܘܝܚܐ ܒܬ ܥܒܕܚ، ܩܕ ܐܢܝ ܙܐ ܐܬܝ ܦܝܫܝ ܦܘܪܚܐ ܒܕܐܗܐ ܙܘܝܚܐ ܕܐܘܫܥܢܐ. ܣܥܬ 4 ܐܕܝܘܡ ܠܐܟܐ ܪܙܐ ܒܠܫܢܐ ܐܢܓܠܣܢܝܐ ܒܬ ܗܘܝ ܠܢ. ܚܠܡܬܐ ܕܝܢܐ ܒܐܬܝܐ، ܫܪܘܝܐ ܝܘܚ ܡܢ ܚܡܫܘܫܒܐ ܕܦܨܚܐ. ܚܡܫܘܫܒܐ ܝܠܗ 21 ܒܝܪܚܐ، ܣܥܬ 6 ܒܪܡܫܐ، ܪܙܐ ܕܩܘܪܒܢܐ ܩܕܝܫܐ ܦܐܫ ܡܘܩܪܒܐ ܠܐܟܐ. ܦܨܚܐ ܕܡܪܢ. ܗܘ ܝܘܡܐ ܡܠܟܐ، ܐܗܐ ܚܡܝܪܐ ܩܕܝܫܐ، ܗܘ ܝܘܡܐ ܚܕܬܚ ܠܗ. ܘܝܥܒܕܚ ܚܕܟܡܐ ܚܡܝܪܐ ܩܕ ܝܗܒܚ ܩܬܘܟܘܢ ܝܡܬ̈ܐ ܩܕ ܕܪܝܬܘܢ ܓܘ ܚܡܝܪܐ ܐܝܓܗ ܕܥܒܕܝܬܘܢ ܟܕܐ ܕܝܘܟܘܢ. So ܚܡܫܘܫܒܐ ܣܥܬ 6 ܒܬ ܗܘܚ ܠܐܟܐ ܪܙܐ، ܒܬܪ ܪܙܐ ܚܠܠܬܐ ܕܐܩܠܐ ܕܬܠܡܝ̈ܕܐ ܒܬ ܡܟܡܠܚ ܠܗ. ܝܘܡܐ ܕܥܪܘܒܬܐ 22 ܒܝܪܚܐ، ܣܥܬ 29؟ ܗܐ، 29، ܒܣ ܚܡܫܘܫܒܐ ܝܠܗ 28 ܒܝܪܚܐ، ܪܒܐ ܨܦܝܝ. ܝܘܡܐ ܕܥܪܘܒܬܐ 29 ܒܝܪܚܐ، ܣܥܬ 6 ܒܚܫܒܢ، ܗܐ، ܣܥܬ 6 ܒܬ ܗܘܚ ܠܐܟܐ ܩܐ ܨܠܘܬܐ ܕܥܪܘܒܬܐ ܕܚܫܐ ܘܟܣܚ ܠܗܘܢ ܨܠܝܒܢ̈ܐ ܘܨܠܝܒܐ ܕܡܪܢ ܚܙܝܬܘܢ ܝܥܒܕܚ ܚܘܓܝܐ ܛܥܢܚ ܠܗ. ܣܥܬ 6 ܒܬ ܗܘܚ ܠܐܟܐ، ܣܥܬ 8:30 ܒܬ ܗܘܚ ܠܐܟܐ ܡܢܕܪܫ ܩܐ ܨܠܘܬܐ ܒܠܫܢܐ ܐܢܓܠܣܢܝܐ، ܨܠܘܬܐ ܕܥܪܘܒܬܐ ܕܚܫܐ ܒܠܫܢܐ ܐܢܓܠܣܢܝܐ. ܝܘܡܐ ܕܫܒܬܐ، ܕܝܠܗ 30 ܒܝܪܚܐ، ܫܒܬܐ ܕܢܘܗܪܐ، ܣܥܬ 12 ܟܘܬܪܐ. ܣܥܬ 12 ܟܘܬܪܐ ܒܗܘܝ ܠܢ ܪܙܐ ܩܕܝܫܐ ܕܥܐܕܐ ܕܩܝܡܬܐ ܒܠܫܢܐ ܐܢܓܠܣܢܝܐ ܝܢܐ. So ܣܥܬ 12 ܩܐ ܕܐܢܝ ܐܝܬܢ ܝܠ̈ܐ ܙܥܘܪ̈ܐ ܙܐ، ܐܢܝ ܕܝܢܐ ܡܢ ܓܠܕܐ ܠܐܟܐ ܟܐ ܐܬܝ. So ܫܒܬܐ ܝܠܗ ܪܙܐ ܒܠܫܢܐ ܐܢܓܠܣܢܝܐ ܩܐ ܥܐܕܐ ܕܩܝܡܬܐ. ܫܒܬܐ ܣܥܬ 12 ܟܘܬܪܐ ܠܐܟܐ ܒܬ ܗܘܚ ܩܐ ܪܙܐ ܕܠܫܢܐ ܐܢܓܠܣܢܝܐ. ܚܪܬܐ ܒܬ ܕܥܪܚ ܣܥܬ 5:30 ܠܐܟܐ ܩܐ ܨܠܘܬܐ. ܡܢ ܒܬܪ ܨܠܘܬܐ ܟܐ ܫܪܝܐ ܫܗܪܬܐ، ܡܢ ܒܬܪ ܫܗܪܬܐ ܟܐ ܫܪܚ ܪܙܐ، ܘܡܢܕܪܫ ܒܬ ܐܙܠܚ ܦܠܛܚ ܚܘܓܝܐ ܕܩܝܡܬܐ ܕܥܒܕܚ ܠܗ. ܟܐ ܡܟܡܚ ܫܪܝܬܐ، ܣܒܒ ܗܝ ܥܕܢܐ ܗܠܐ ܡܪܢ ܓܘ ܩܒܪܐ ܝܗܘܐ، ܝܬܚ ܠܐܟܐ، ܫܡܫ̈ܐ ܝܡܪܝ ܟܪܘܙܘܬܐ ܝܗܘܝ ܝܬܝܒ̈ܐ. ܬܪܝ ܫܡܫ̈ܐ ܝܗܘܝ ܝܬܝܒ̈ܐ ܛܘܦܣܐ ܕܕܝܢ ܡܠܐܟ̈ܐ ܕܚܙܝܐ ܠܗܘܢ ܓܘ ܩܒܪܐ ܝܬܝܒ̈ܐ، ܚܕ ܡܢ ܪܫܐ ܕܡܪܢ، ܚܕ ܡܢ ܐܩܠܐ ܕܡܪܢ. ܕܗܘܝ ܝܬܝܒ̈ܐ ܒܐܡܪܝ ܟܪܘܙܘܬܐ، ܚܪܬܐ ܒܐܡܪܝ ܗܒܠܘܢ ܫܠܡܐ ܚܕ ܠܕܗܘ ܐܚܪܢܐ ܒܚܘܒܐ ܕܡܫܝܚܐ، ܫܪܝܬܐ ܒܛܦܚ ܠܗܘܢ ܘܒܟܠܟܠܚ ܘܡܚܚ ܟܦܐ ܕܩܡ ܠܗ ܡܪܢ، ܬܫܒܘܚܬܐ ܠܫܡܗ. So ܐܝ ܩܐ ܣܥܬ 10 ܪܙܐ ܒܬ ܫܪܝܢ، ܐܚܪܢܐ ܡܢ 5:30 ܒܬ ܗܘܚ ܠܐܟܐ. ܘܝܘܡܐ ܕܚܕܒܫܒܐ، 31 ܒܝܪܚܐ، ܝܠܗ ܥܐܕܐ ܕܩܝܡܬܐ، ܠܐܟܐ ܒܬ ܗܘܚ ܩܐ ܣܥܬ 10 ܩܕܡܬܐ ܐܢ ܡܪܝܐ ܒܣܡܐ ܠܗ. ܩܐ ܝܘܡܐ ܕܬܠܬܒܫܒܐ، 2 ܒܝܪܚܐ، ܐܝܬܠܢ ܬܦܩܬܐ ܘܒܪܟܬܐ ܕܥܐܕܐ ܠܐܟܐ ܩܐ ܣܥܬ 6 ܒܪܡܫܐ ܐܢ ܐܠܗܐ ܒܣܡܐ ܠܗ. ܚܫܒܢ ܐܢܝ ܝܗܘܐ. ܐܝܬܠܢ ܙܐ ܝܕܥܢ ܗܠܐ ܓܘ ܨܘܡܚ ܐܝܢܐ ܥܠܝܡܘܬܐ ܡܘܪܝܙܐ ܝܢܐ crab feet، ܐܟܠܬܐ ܕܓܪܓܠܐ. Crab feet، ܪܚܡ ܕܐܗܐ ܨܘܡܐ، ܠܐ ܝܠܗ ܐܚܟܝ، ܪܒܐ ܡܢܕܝܢ̈ܐ ܐܚܪ̈ܢܐ ܝܢܐ. ܕܐܗܐ ܥܒܕܐ ܝܢܐ ܚܕ ܥܒܕܘܬܐ ܩܕ ܗܝܪ̈ܝܬܐ ܡܩܝܡܝ ܩܐ ܠܘܡܕܐ، conference ܕܝܗ. ܛܝܡܐ ܕܟܠ ܦܬܩܐ ܝܠܗ 80 ܕܘܠܪ̈ܐ، ܘܟܡܐ ܕܡܨܬ ܐܟܠܬ ܘܫܬܝܬܐ ܙܐ ܒܬ ܗܘܝ ܠܗܘܢ ܠܐܟܐ. ܐܝܬ ܠܐܟܐ ܓܘ ܐܘܢܐ ܕܠܪܨܐ، ܝܠܗ ܝܘܡܐ ܕܥܪܘܒܬܐ، 16، 19 ܒܝܪܚܐ ܕ4. ܐܢ ܒܣܡܐ ܠܘܟܘܢ ܗܝܪܝܬܘܢ ܠܗܘܢ ܩܕ ܗܘܝ ܡܢܬܝܢ̈ܐ ܒܕܐܗܐ ܥܒܕܘܬܐ. ܐܢܝ ܝܗܘܐ ܡܚܒܪܝܬܐ ܒܚܫܒܢ ܠܝܬܠܢ ܐܚܪܢܐ. ܒܝܢܐ؟ ܗܘܝܬܘܢ ܒܣܝܡ̈ܐ. ܐܠܗܐ ܒܪܟ ܠܘܟܘܢ. ܬܝܡܘܢ ܟܠܢ ܨܠܚ ܨܠܘܬܐ ܐܚܘܢܘ̈ܬܝ ܚܬܘ̈ܬܝ. ܡܩܪܒܚ ܩܐ ܡܫܝܚܐ ܡܘܕܝܬܢ. ܥܕܬܐ ܕܡܕܢܚܐ ܒܕܐܗܐ ܥܕܢܐ ܐܝܬܠܗ ܡܘܕܝܬܐ، ܐܝܬܠܢ confession. ܟܠ ܚܕ ܒܝܠܗ ܓܘ ܠܒܗ ܡܘܕܐ ܒܓܢܗ̈ܐ ܘܚܛܝܬ̈ܐ ܩܡ ܡܪܝܐ ܡܫܝܚܐ، ܦܚܠ، ܛܠܒ ܕܐܠܗܐ ܦܚܠ ܠܗ ܘܡܚܫܚ ܠܗ ܠܫܩܠܐ ܦܓܪܗ ܘܕܡܗ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܕܥܠ ܟܠ ܫܦܝܚܬܐ ܝܠܗ ܛܝܒܘܬܐ ܘܡܪܚܡܢܘܬܐ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܚܕܡܝܬܘܟ، ܘܫܚܠܦ ܠܗܘܢ ܒܗܝܒܝ ܕܚܕܬܐ ܕܡܢܕܪܫ ܠܚܝ̈ܐ ܕܬܝܒܘܬܐ، ܘܚܕܬܐ ܕܓܘܗ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܩܛܝܡܐ ܒܝܗ ܠܝܘܡܐ ܕܦܘܪܩܢܐ. ܡܕܟܝ ܠܗܘܢ ܒܚܢܢܘܟ ܡܢ ܟܠ ܛܡܐܘܬܐ ܕܒܣܪܐ ܘܕܪܘܚܐ، ܘܡܩܘܝ ܗܝܒܝ ܕܗܝܡܢܘܬܐ ܦܐܪܬܐ ܕܫܦܩܬܘܟ. ܡܕܪܣ ܒܕܪܝܬܐ ܕܕܘܒܪ̈ܐ ܒܐܘܪ̈ܚܬܐ ܕܙܕܝܩܘܬܐ، ܘܡܒܣܡ ܠܗܘܢ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܐ، ܡܬܒܬܐ ܕܒܢܘܢ̈ܐ ܡܢ ܡܥܡܘܕܝܬܐ ܩܕܝܫܬܐ، ܘܒܘܣܡܐ ܕܐܪ̈ܙܘܟ ܡܚܣܝܢ̈ܐ. ܚܝܠ ܠܗܘܢ ܦܐܪܬܐ ܕܪ̈ܚܡܘܟ ܕܢܛܪܝ ܦܘܩܕܢܘܟ، ܡܟܡܠܝ ܪܙܝܘܟ ܘܡܘܕܘܝ ܠܣܓܕܐ ܘܡܫܒܘܚܐ ܠܫܡܘܟ ܩܕܝܫܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ.